ໄດ້ເງິນ 20,000 ແລ້ວໄປທາງໃດນໍບັດນີ້ນໍ? ເປັນຈັ່ງໃດ ສັ່ງລອຍເບິດແລ້ວບໍ່? ເບິດແລ້ວ ສັ່ງເຫຼົ້າເດ້ຊະ? ເບິດແລ້ວ ເບິດແລ້ວ. ໂອ້ 20,000 ໃຊ້ຈັກມື້? ສອງມື້ ສອງມື້. ຊ່າງທາງນັ້ນນະໃຊ້ເງິນເບິດໄດ້ 20,000 ນະ. ທາງໃດ? ທາງຊ່າງເຫຼົ້າແຫຼະໃຊ້ເງິນເບິດແຫຼະ 20,000. ປ້າ ທາງເຈົ້າເດ? ຍັງຢູ່ ຍັງຢູ່. ໂດຍ ຍັງເທົ່າໃດເຈົ້ານະ? ຍັງ ເຈົ້າໃຊ້ບໍ່ເປັນ? ໂດຍ ຄັນຄົນທີ່ໃຊ້ເງິນເປັນເດ? ບໍ່ຍັງ ບໍ່ຍັງ. ແມ່ນ ໂອ້ ໃຊ້ເງິນຍັງບໍ່ທັນເປັນ. ສາມີເປັນຊ່າງ ພັນລະຍາເປັນຢູທູບເບີ ເອົາເນາະ ພໍໄດ້ເຄິ່ງໜຶ່ງ ປະຕູເຄິ່ງໜຶ່ງ ອັດເຄິ່ງໜຶ່ງ ແລ້ວເຮົາເລື່ອນເອົາຈັ່ງໃດ. ເພິ່ນວ່າແລ່ນໄຟເນາະ ເຮົາລະຍັງບໍ່ທັນລົມກັບແມ່ຄັກໂຕນັ້ນນະ ແລະແລ່ນໄຟນະ ຊຸຂ້ອຍແລ່ນນະ ສະເພາະໃນເຮືອນເນາະ. ໂດຍ ໂຕນັ້ນຫັ້ນໃຫ້ໄຟຟ້າເຂົາເອົາເຂົ້າກົງເຕີຫັ້ນ ກົບອັນນີ້ນະ ຊິງນີ້ບໍ່ ອັນນີ້ນະ ອີງຕາມເຮົາຈະໃຊ້ອັນນີ້ ຢູ່ນີ້ສົມມຸດ ຢູ່ນີ້ນະ ສອງ ຢູ່ນີ້ ມັນຈະຄ້າຍໆສີສົ້ມ ທາສີແລ້ວເນາະ ຊ່າງເນາະ. ທາມື້ໃດນີ້ຫະ? ທາເຊົ້ານີ້ ງາມແລ້ວພີ່ນ້ອງເອີຍ ທາເປັນສີດຳ. ນີ້ນະ ຈະເອົາໄມ້ເຊີລ່າປິດຄືກັນ ປິດຄືກັນເລີຍ ບໍ່ໃຫ້ເຫັນເຫຼັກ. ນອນກວ້າງໃດເນາະ ໃນນີ້ແມ່ນຫ້ອງນອນ ຫ້ອງໂຖງໃຫຍ່ພີ່ນ້ອງເອີຍ ຫ້ອງໃຫຍ່ເລີຍ. ກາບສະບາຍດີ ສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນເດີພີ່ນ້ອງເອີຍເນາະ ພົບພໍ້ກັບບ່າວພາມີອີກແລ້ວພີ່ນ້ອງເອີຍ. ເອົາ ເປີດພາບມາຊ່ວງບັນຍາກາດແດດອ່ອນໆ ພີ່ນ້ອງເອີຍ ຢູ່ພີ້ແຫຼະເນາະ ດິນຈັດສັນຕາມໃຈພີ່ນ້ອງເອີຍ ທາງໝູ່ບ້ານບ່າວພາມີພີ້ແຫຼະພີ່ນ້ອງເອີຍ. ຕອນນີ້ເນາະ ກຳລັງຊິໄປອັບເດດເຮືອນຊານທາງແມ່ບິ້ງກັບພໍ່ເພັດພີ່ນ້ອງເອີຍ ແມ່ຮັກພໍ່ຮັກບ່າວພາມີຢູ່ທາງລັດມິນິໂຊຕາຕ່າງປະເທດພຸ້ນແຫຼະເນາະ. ໂດຍ ເອົາ ພີ່ນ້ອງເອີຍ ທາງຊ່າງເຫຼົາເພິ່ນໂທມາເນາະ ວ່າຢາກໄດ້ຍິບຊ້ຳຝາໄມ້ເຊີລ່າພີ່ນ້ອງເອີຍ ແລ້ວກະນັອດເນາະ ເພິ່ນສັ່ງໃຫ້ສັ່ງເຄື່ອງ ກໍເລີຍວ່າເຂົ້າມາຫາເພິ່ນພີ່ນ້ອງເອີຍ. ນີ້ເຮົາກໍເປີດຄລິບຢູ່ທາງເຂົ້າພີ້ເລີຍເນາະພີ່ນ້ອງເນາະ. ປະ ດຽວຊິຂີ່ລົດເຂົ້າໄປເລີຍ ເພາະວ່າຕ້ອງປ່ຽນບັນຍາກາດແບບເປີດຄລິບພີ່ນ້ອງເອີຍ. ໂດຍ ຜູ້ທາງເຮືອນບ່າວພາມີກໍຊ່າງເພິ່ນມາເຮັດວຽກພີ່ນ້ອງເອີຍ ທາງຊ່າງເຫຼົາເນາະ ກໍມາເຮັດວຽກຂ້າງເຮືອນແມ່ບິ້ງນີ້ ເພິ່ນກໍຊິອອກມາຢູ່ແລ້ວພີ່ນ້ອງເອີຍ ເພິ່ນມຸງແລ້ວເນາະ. ເຂົ້າມາເບິ່ງວຽກເບິ່ງງານ ໂອ້ ແນມແຕ່ໄກກໍງາມເນາະພີ່ນ້ອງເນາະ ແບບມີສັດສ່ວນຄັກເນາະ. ໂດຍ ເອົາ ຮອດແລ້ວພີ່ນ້ອງເອີຍ ຊື້ M100 ມາຝາກຊ່າງເນາະພີ່ນ້ອງເນາະ ເຕີມພະລັງດ້ວຍ M150. ເຫັນວ່າບໍ່ໄດ້ຖ່າຍຄລິບຕະຫຼອດ ກໍເຂົ້າມາເບິ່ງຢູ່ເດີປ້າລຸງເອີຍເນາະ. ເຂົ້າມາຢ້ຽມຊ່າງກ່ອນ ຢ້ານຊ່າງເຫງົາເນາະ. ເຫງົາບໍ່? ຄິດຮອດເລີຍ ຄິດຮອດບໍ່? ຄິດຮອດ ຫາຍໄປໃສສອງມື້? ໂອ້ ສະບາຍດີເດີຊ່າງເດີ. ໂດຍ ສະບາຍດີ. ໂດຍ ອ້າຍ M100 ນີ້. ຂອບໃຈເດີ. ໂດຍ ແລະ ທັງແມ່ບິ້ງພໍ່ເພັດເນາະ. ໂດຍ ໃຫ້ຊື້ມາໃຫ້ຊ່າງ. ໂດຍ M150 ສ່ຽງໂຊກເບິ່ງດູ ບາງເທື່ອໄດ້ລົດຈັກ ມໍເຕີໄຊ. ສະບາຍດີເດີຊ່າງຟຸກ ຊ່າງລອຍ ຊ່າງເມົາ ຊ່າງວັນທອງ ໄປໃສແຫຼະ? ໂອ້ ສະປອນເຊີໃຫ້ສີເດ ເອົາ ຮັບບໍ່ໄດ້ແລ້ວບໍ່ໄດ້ກິນ. ໃສ່ອັນລູກແກ້ວແຫຼະເນາະພີ່ນ້ອງ. ເອົາບໍ່? ໂດຍ ຂອບໃຈຄືກັນ. ຄືວ່າໃຫ້ສັ່ງເຄື່ອງບໍ່ຊ່າງ? ແມ່ນ. ໂດຍ ສັ່ງເຄື່ອງ ສັ່ງເຫຼັກ ສັ່ງຍິບຊ້ຳ. ຊ່າງເພິ່ນໃຫ້ສັ່ງເຄື່ອງພີ່ນ້ອງເອີຍ ເຮົາກໍເລີຍວ່າເຂົ້າມາຫາຊ່າງ ມີ ເອົາເບິ່ງກ່ອນ ເອົາ ເຫຼັກ 4x8 ນີ້ 9 ເສັ້ນເນາະຊ່າງເນາະ. ແມ່ນ. ເຫຼັກ 2x4 30 ເສັ້ນ. ແມ່ນ. ສີລາຍ 45 ເສັ້ນ ຍິບຊ້ຳ 54 ແຜ່ນ ຝາໄມ້ເຊີລ່າ ເກົ້າຕັບເນາະ ນັອດຍິງໂຊລ່າສອງຖົງ ນັອດຍິງຍິບຊ້ຳຫົກຖົງ. ແມ່ນ. ແລ້ວກະໂຕຂ້ອຍຍັງບໍ່ໄດ້ຂຽນ ແລ້ວມັນມີປູນ ປູນ ສອບໜຶ່ງ ປູນສອບໜຶ່ງ ແມ່ນ ປູນ 23 ເດ້. ໂອ້ ແລ້ວກໍສະກອດ ໂດຍ ໂດຍ 15 ຖົງ ສະກອດ 15 ຖົງ ສົ່ງໄປແລ້ວບໍ່? ແມ່ນ ສົ່ງໄປ ເພາະວ່າສັ່ງມາບາດດຽວເລີຍເນາະ. ແມ່ນ ວຽກງານເຮົາຈັ່ງໄດ້ດຳເນີນການເນາະ ຊ່າງລາວເນາະ. ແມ່ນ ໂດຍ ໃສວັນທອງນີ້ ໂອ້ ໄດ້ເງິນ 20,000 ແລ້ວໄປທາງໃດເນາະ ບັດນີ້ເນາະ? ເປັນຈັ່ງໃດ ຊ່າງລອຍເບິດແລ້ວບໍ່? ເບິດແລ້ວ ເບິດແລ້ວ. ປາໂທ້ ຍັງເຫຼືອແຕ່ຊື່ ຊ່າງລາວເດ້ຊະ. ເບິດແລ້ວ ເບິດແລ້ວ. ໂອ້ 20,000 ໃຊ້ຈັກມື້? ສອງມື້ ສອງມື້. ເຮັດເດ້ຊະ? ເຮັດ 3 ເດືອນ 3 ເດືອນ ເຮັດ 3 ເດືອນໃຊ້ສອງມື້ ໃຫ້ເມຍໄປແລ້ວ. ໂອ້ ເອົາ ເປັນຜົວທີ່ດີກໍຊີ້ແຫຼະເນາະ. ທີມງານຊ່າງນີ້ມີໃຜໂສດບໍ່? ໂສດຜູ້ດຽວ ຊ່າງເມົາ. ແມ່ນ ໂອ້ ຊ່າງເມົາກໍໄດ້ຍິນສາວບຸນວ່າຊິຈອງໃຫ້ນ້ອງສາວລາວຢູ່ເດ້ຫະ. ທອງວັນ ຮະ? ໂສດລູກຕິດບໍ່? ຊິໄດ້ເມຍແລ້ວເຈົ້ານີ້. ໂດຍ ໂອ້ຍ ຂ້ອຍລຸ້ນກ່ອນໄດ້ນະ ຂ້ອຍຈະອອກ ໄດ້ໂຊກບໍ່? ຂ້ອຍລຸ້ນກ່ອນແລ້ວ. ສະບາຍດີ ພັນທອງ. ໂດຍ ຊ່າງທາງນັ້ນນະໃຊ້ເງິນເບິດໄດ້ 20,000 ນະ. ທາງໃດ? ທາງຊ່າງລາວແຫຼະໃຊ້ເງິນເບິດແຫຼະ 20,000. ປາ ທາງເຈົ້າເດ? ຍັງຢູ່ ຍັງຢູ່. ໂດຍ ຍັງເທົ່າໃດເຈົ້ານະ? ຍັງໝື່ນປາຍ ຍັງໝື່ນປາຍ. ໂດຍ ສະແດງວ່າເຈົ້າໃຊ້ເປັນ. ໃຊ້ບໍ່ເປັນ ໃຊ້ບໍ່ເປັນ ເງິນຍັງ. ເຈົ້າໃຊ້ບໍ່ເປັນ. ໂດຍ ຄັນຄົນທີ່ໃຊ້ເງິນເປັນເດ? ບໍ່ຍັງ ບໍ່ຍັງ. ແມ່ນ ໂອ້ ໃຊ້ເງິນຍັງບໍ່ທັນເປັນປານໃດ. ນີ້ ຕົວນີ້ປາດແລ້ວ ປາດແລ້ວບໍ່? ຊ່າງລາວນີ້ໃຊ້ເງິນເປັນເນາະ ພັນທອງນີ້ໃຊ້ເງິນບໍ່ເປັນ ເງິນຍັງ ໃຊ້ຍັງບໍ່ທັນເປັນ. ເອົາ ແມ່ເຮສີໄປໃສ ວັນທອງ? ໄປເຕົາຖ່ານ ໄປເຕົາຖ່ານ. ໂດຍ ຖ່າຍຄລິບ. ໂດຍ ສາມີເປັນຊ່າງ ພັນລະຍາເປັນຢູທູບເບີ. ເອົາເນາະ ຄ່ອຍເຮັດຄ່ອຍໄປນ້ອງເອີຍ. ໂດຍ ເວົ້າຫຍອກກັນພີ່ນ້ອງເອີຍ. ທາງຊ່າງເພິ່ນປາດອອກແລ້ວນີ້ເນາະ. ມື້ໃດຊິເລີ່ມກັ້ນຫ້ອງນະອ້າຍລາວ? ກັ້ນຫ້ອງຕົວເທິງຫັ້ນບໍ່? ໂດຍ ຢ້ານມື້ອື່ນພຸ້ນແຫຼະ. ມື້ອື່ນ ຕັ້ງເຄື່ອງເລີຍ. ນີ້ຫັ້ນເຮັດທາງໃຕ້ທຸນບ້ານກ່ອນເນາະພີ່ນ້ອງເນາະ ເຮັດຊັ້ນລຸ່ມກ່ອນ ເຮັດຕາຕົວເທິງ. ໂດຍ ເຄື່ອງຕົວເທິງມາແລ້ວ ເອົາຂຶ້ນຢູ່ເທິງບັດນີ້ກະ ຈັ່ງໃດກໍທີ່ແມ່ເພິ່ນສົ່ງສຽງບອກມື້ນັ້ນນະ ອັນທີ່ເຮົາເວົ້າກັນ ເຮົາຖາມເຈົ້າມື້ນັ້ນນະ. ຕົວໃດ? ໂດຍ ເພິ່ນໃຫ້ເຮັດປະຕູເຮືອນເອົາ. ໄດ້ບໍ່? ໄດ້. ບໍ່ຍາກເນາະຊ່າງນີ້. ແມ່ນ ເລື່ອນເອົາຢູ່ຫັ້ນ. ໂອ້ ເລື່ອນເອົາ ເລື່ອນເອົາເຄິ່ງໜຶ່ງຫວາ. ໃຊ້ພາເບິ່ງເບິ່ງດູຫາ ສາທິດໃຫ້ເບິ່ງດູຊ່າງ. ເຮັດຢູ່ນີ້. ໂດຍ ເພາະວ່າພໍໄດ້ເຄິ່ງໜຶ່ງ ປະຕູເຄິ່ງໜຶ່ງ ອັດເຄິ່ງໜຶ່ງ ແລ້ວເຮົາເລື່ອນເອົາຈັ່ງໃດ. ແມ່ນແຫຼະເນາະ. ເຮືອນຄົວນີ້ແບບສະໄລບໍ່? ແມ່ນ ເພິ່ນເອີ້ນ ດຶງ ຈະຄືປະຕູໜ້າບ້ານນະ ຄ້າຍໆ ໂດຍ ໂດຍ ໜ້າບ້ານແລ້ວດຶງ. ແຕ່ວ່າເຮັດໂລ່ງໆເນາະ ແມ່ເພິ່ນມັກແບບໂລ່ງໆ ພີ່ນ້ອງເອີຍ. ຄັນວ່າຊິເຮັດໃຫ້ມັນກວ້າງກວ່າກໍບໍ່ໄດ້ອີກ ຕ້ອງຫານເຄິ່ງຈັ່ງໃດ. ແບ່ງເຄິ່ງ. ແມ່ນ ແບ່ງເຄິ່ງ ອັນນີ້ຢູ່ກາງ. ແມ່ນ ເພາະວ່າເຮົາດຶງມາ. ໂດຍ ມັນໄດ້ໄປພຸ້ນ ຫຼືວ່າຊິດຶງມາທາງພີ້ກໍໄດ້ ຕົວນີ້ສອງຢ່າງ. ໂດຍ ກັບດຶງມາອັດມານີ້ກັບເບື້ອງນັ້ນ ສອງຢ່າງໃຫ້ເລືອກເນາະ. ແມ່ນ ວ່າແມ່ເພິ່ນຊິມັກໄປທາງໃດ ລະຫວ່າງມາທາງພີ້ ແລ້ວກໍລະຫວ່າງໄປພຸ້ນ. ມັນຢູ່ໃນນີ້ມັນຈະສື່ກັນ. ໂດຍ ສື່ກັນກັບຕົວນັ້ນ ຄັນມັນຢູ່ເບື້ອງນັ້ນບໍ່ສື່ກັນ. ບລັອກແກ້ວເຮົານີ້ພໍດີແມ່ນບໍ່? ແມ່ນ ໃສ່ພໍດີ. ຕົວນີ້ນະມັນໃສ່ບໍ່ໄດ້ແລ້ວ. ແມ່ນແລ້ວເນາະ ເພາະວ່າມັນຕ່ຳແລ້ວເນາະ. ແມ່ນ ຕົວ ໂດຍ ຄາຄານ ຄາຄານແລ້ວມັນບັດລາເຮົາໂບກແລ້ວມັນບໍ່ຕິດກັນ. ບັດເຮົາກໍ່ແລ້ວກໍບໍ່ໄດ້ສູງເນາະ ແບບພໍດີຫັ້ນນະ. ແມ່ນ ແບບບໍ່ສູງເກີນ ແລ້ວກໍບໍ່ຕ່ຳເກີນ ເພາະວ່າເຮົາຍົກຂຶ້ນແລ້ວເດ້ຕົວນີ້. ໂດຍ ມີແຕ່ລູກແກ້ວຍັງຊິຫ້ອງນ້ຳເທິງກໍໄດ້. ໂດຍ ໂດຍ ຕົວນີ້ກໍຊິໄດ້ທາສີເອົາເພິ່ນນະ. ທີ່ສີໄມ້ບໍ່? ແມ່ນ ທາສີໄມ້ເບິດ ຕົວນີ້ເບິດ ເຮັດເພດານຕົວນີ້ເພິ່ນວ່າ. ໂດຍ. ໃຫ້ທາສີເອົາເລີຍ. ທາສີເອົາແບບໂຊໄມ້ເນາະ ເຫັນໄມ້ໂຊລວດລາຍ. ເພດານ. ໂດຍ. ແຕ່ກ່ຽວກັບເພິ່ນວ່າແຜ່ນໄຟເນາະ ເຮົາລະຍັງບໍ່ທັນລົມກັບແມ່ຄັກຕົວນັ້ນນະ. ໂດຍ. ເພາະວ່າແລ່ນໄຟນີ້ໃຫ້ລາວເຂົ້າໃຈແນວນີ້ ແລະແລ່ນໄຟນະ ຊຸຂ້ອຍແລ່ນນະ ສະເພາະໃນເຮືອນເນາະ. ໂດຍ. ໂຕນັ້ນຫັ້ນໃຫ້ໄຟຟ້າເຂົາເອົາເຂົ້າກົງເຕີຫັ້ນ ມີແຕ່ແນວນັ້ນ. ໂອ້ ຖືວ່າດຶງໄຟເຂົ້າເຮືອນ. ແມ່ນ. ໂດຍ. ເຂົ້າເຮືອນນະຊຸຂ້ອຍ ແຕ່ວ່າໂຕລົງກົງເຕີນະແມ່ນໄຟຟ້າເຂົາ. ໂດຍ. ເພາະວ່າມັນຂຶ້ນກັບປົກຄອງເມືອງເຂົາເດ້. ໂດຍ ໂດຍ. ໂຕນັ້ນຫັ້ນນະ ຫຼັງຈາກເຂົາລົງກົງເຕີໄວ້ແລ້ວ ເຮົາດຶງເຂົ້າເຮືອນເລີຍ. ໂດຍ. ເພາະວ່າຊິໄດ້ຕໍ່ເຂົ້າມາເລີຍເນາະ. ແມ່ນ ໂຕນັ້ນມັນຂຶ້ນກົງໂຕນເຂົາ ໂຕນັ້ນ. ເຮົາກໍຈ່າຍເພີ່ມບໍ່ຫຼາຍດອກເນາະ. ແມ່ນ. ເພາະວ່າໄຟເຮົາມີແລ້ວເດ້ ຢູ່ໃນຫຼັກເນາະ. ແມ່ນ. ລົງກົງເຕີຮຽບຮ້ອຍ ມີແຕ່ດຶງຈາກກົງເຕີນະເຂົ້າເຮືອນ. ແມ່ນ. ໂດຍ. ເຂົ້າເຮືອນແລ້ວແລ່ນແຕ່ລະຈຸດແຕ່ລະໝ່ອງຫັ້ນນະ. ເປັນງານຂອງຊຸມເຈົ້າບໍ່ອັນນັ້ນຫະ? ແມ່ນ. ໂອ້ ໂດຍ ໂດຍ. ແລ່ນບ່ອນດອກໄຟ ບ່ອນພັດລົມ ບ່ອນປັກສຽບ ບ່ອນເພິ່ນຊິໃສ່ໂທລະທັດຫຍັງ. ຄືຫຼາຍທ່ານກໍຖາມບ່າວພາມີເຂົ້າມາ ພີ່ນ້ອງເອີຍເນາະ ວ່າຄືເຮົາຈ່າຍໄປມື້ກ່ອນຫັ້ນ 110,000 ບາດຫັ້ນ ແມ່ນພາກສ່ວນເທິງ. ແມ່ນ. ເນາະ ອ້າຍລາວເນາະ. ແມ່ນ. ຄົບເຊັບໃນຢູ່ເທິງເດີພີ່ນ້ອງເດີເນາະ. ແມ່ນ ຄົບເຊັບຢູ່ເທິງ. ທັງເພດົງເພດານອີ່ຫຍັງຕ່າງໆ ແມ່ນ 110,000 ບາດເນາະ. ແມ່ນ. ວຽກຊັ້ນເທິງ ແຕ່ວ່າຄືຮູ້ແຫຼະ ແບບຊ່າງເພິ່ນກະ ແມ່ເພິ່ນກະອັນນັ້ນ ພີ່ນ້ອງເອີຍ ຊ່າງເພິ່ນຢາກເບີກ ເພິ່ນກໍເລີຍໃຫ້ເບີກເລີຍເນາະ. ແມ່ນ. ໂດຍ. ເຮົາກໍຂໍເບີກກ່ອນຫັ້ນນະ. ໂດຍ. ກໍບໍ່ມີເງິນແດ່ ກໍເລີຍແບບເບີກກ່ອນ ພໍໄດ້ທ່ຽວເຮັດວຽກນີ້ແຫຼະ. ໂດຍ. ຄ່າໃຊ້ຈ່າຍທາງຄອບຄົວແດ່. ໂດຍ ແມ່ນໆ. ບັດນີ້ຫັ້ນພາກສ່ວນທາງລຸ່ມເນາະ ພີ່ນ້ອງເນາະ ຊັ້ນລ່າງ ຄັນຊິເວົ້າກໍຊັ້ນທີ່ເຮົາຢືນຢູ່ນີ້ຫັ້ນແມ່ນ 48,000 ບໍ? ແມ່ນ. ປົກກະຕິຫາ 40,000 ແມ່ນບໍ່? ແມ່ນ. ບັດນີ້ຫັ້ນໂຕ 8,000 ຫັ້ນເດ້ສະອ້າຍ? 8,000 ແລ້ວເພິ່ນວ່າປູກະໂລເຕັມເລີຍ. ໂອ້ ໂດຍ ໂດຍ. ປູເຕັມເລີຍໂຕນັ້ນ. ແມ່ນເນາະ. ເພາະວ່າທຳອິດມາປູແຕ່ຫ້ອງນອນ ແລ້ວກໍຫ້ອງນ້ຳຫັ້ນເດ້. ໂດຍ. ບັດນີ້ຫັ້ນປູກະໂລເບິດເລີຍແບບ. ແມ່ນແລ້ວ ເຮົາຈະສັ່ງໂຕນີ້. ໂດຍ. ອັນນ່າ ວົງກົບອັນນີ້ນະ ຊິງນີ້ບໍ່ ອັນນີ້ ຊິງລ້າງຈານ. ແມ່ນ ຈະສັ່ງມາຍັງຕໍ່ ຂັ້ນຕອນຕໍ່ໄປອີກ. ເຮົາຊິໃສ່ອັນຈັກອັນນີ້ອ້າຍ ທີ່ວ່າບ່ອນໄວ້ຖ້ວຍຫັ້ນລະວະ? ແມ່ນ. ໂດຍ. ເປັນ ມັນມີວົງກົບມາພ້ອມບານ. ແມ່ນ ເລີຍ ແມ່ນ. ມີຊິງ ມີບ່ອນລ້າງຈານນຳເດ້ ແລ້ວກໍອີງຕາມເຮົາຈະໃຊ້ນີ້ ຢູ່ນີ້ ສົມມຸດຢູ່ນີ້ນະ ດຽວຊິ ສອງ ຢູ່ນີ້ມາຫຍັບ ສົມມຸດເຮົາຂະຫຍັບມາບ່ອນນີ້ເປັນບ່ອນລ້າງ. ໂດຍ. ເຮົາວ່າບ່ອນນັ້ນນີ້ຄືຊິເໝາະ ເພາະວ່າມັນອອກທາງນັ້ນເລີຍ ເຮົາວ່າເນາະ. ກ່ຽວ ມັນຊິກ່ຽວໄປພຸ້ນເດ້. ກ່ຽວມານີ້ເນາະ ຊ່າງເນາະ. ແມ່ນ. ໂດຍ. ກ່ຽວໂຕນີ້ມັນຈະຍາວໄປເລີຍ. ບ່ອນລ້າງຖ້ວຍລ້າງຈານ. ແມ່ນ ເຫຼັກນະ ເຫຼັກນະ ໂຕ 2 ຄູນ 4 ນະ ຈະໃສ່ຢູ່ນີ້. ໂອ້ ໃສ່ເຫຼັກນ້ອຍ. ແມ່ເພິ່ນເວົ້າຢູ່ບໍ່ວ່າຊິທາສີຫຍັງເຮືອນຄົວນີ້? ເຮືອນຄົວນີ້ມັນຈະອອກສີຄ້າຍໆຄືສີຂອງເຈົ້ານະ ສີສົ້ມບໍ່? ລົບນະ. ແມ່ນ. ສີສົ້ມ. ແມ່ນ ຈະອອກສີນັ້ນເດ້. ໂອ້ ເພິ່ນສົ່ງມາເດ້. ໂດຍ. ເພິ່ນສົ່ງມາ ມັນມີສີ. ດຽວໃຫ້ເບິ່ງກ່ອນ. ມັນກໍແບບ ໃຊ່ ມັນຈະຄ້າຍໆສີສົ້ມແມ່ນບໍ່? ໂດຍ ແບບນີ້ເລີຍເນາະ. ແມ່ນ. ໂອ້ ໂດຍ ໂດຍ ມັກແບບນີ້ພີ່ນ້ອງເອີຍ ແບບອອກສະໄຕຂອງບ້ານສວນເນາະ. ເອົາ ພີ່ນ້ອງເອີຍ ຖືວ່າເຮົາກະມາຖາມຊ່າງເພິ່ນເນາະ ວ່າເພິ່ນສັ່ງຫຍັງເພີ່ມ ພີ່ນ້ອງເອີຍ ເຮົາກະໃຫ້ເພິ່ນຈົດລາຍການໃຫ້ແລ້ວເນາະ. ທໍ່ໂຕນີ້ນະ ຊິໃຫ້ເຈົ້າສັ່ງພ້ອມກັນກັບແຮ່. ແຮ່ ເອົາແຕ່ແຮ່ບໍ່? ຊາຍເຮົາຍັງຢູ່ເນາະ. ໃຊ່ ເພາະວ່າຢາກສັ່ງຢູ່. ຫຼືວ່າເຮົາໃສ່ໄປກ່ອນບໍ່? ແມ່ນ ສັ່ງໃສ່ໄປກ່ອນແລ້ວຈັ່ງອັນນັ້ນ. ມີທໍ່ ແລ້ວກໍມີແຮ່ ແລ້ວກໍເຫຼັກເປັນຂໍ້ອັນນີ້. ໂດຍ. ຄັນໃສ່ສາບຫາ 1,700,000 ໂຫຼດໜຶ່ງ. ເຈົ້າກໍຊິບໍ່ໄດ້ຮອນຫັ້ນນະ ແຕ່ມັນກໍຄຸ້ມໄດ໋ ມັນຫຼາຍຫັ້ນນະ. ໂດຍ ຕົວນີ້ໃຊ້ລະອຽດບໍ່ ສອງກ່ອງ? ສອງກ່ອງນີ້ຫັ້ນ ເຮົາກໍບໍ່ຮູ້ຄືກັນ. ຫີນຫຼາຍ ຫີນຫຼາຍບໍ່? ບໍ່ແມ່ນ ເພາະວ່າຊາຍລະອຽດຈະບໍ່ມີຫຍັງມາອັນແກມເລີຍຫັ້ນນະ ຈະລະອຽດເລີຍ. ຄັດແລ້ວມັນບໍ່ລົງ. ໂອ້ ເພາະວ່າເຮົາກໍຢາກເນັ້ນອັນດີແດ່ ເພາະວ່າສາບເຮືອນໃຫ້ແມ່ມັນກໍຊິໄດ້ງາມຫັ້ນນະອ້າຍ. ແມ່ນເບິດລະ. ໂດຍ ເຮົາຄັດແລ້ວມັນບໍ່ລົງ ມັນມີຫີນ. ໂດຍ ບໍ່ພຽງ. ລ້ານເຈັດນີ້ຢ້ານວ່າ ໂອ້ ສາບນີ້ແລ້ວພຸ້ນເດ້ພີ່ນ້ອງເອີຍເນາະ. ໂດຍ ສ່ຳນັ້ນກໍໄດ້ເນາະ. ເພິ່ນເຈາະອອກແລ້ວຂ້າງນີ້ເນາະ. ໂອ້ ທາສີແລ້ວເນາະຊ່າງເນາະ. ທາມື້ໃດນີ້ຫະ? ທາເຊົ້ານີ້. ງາມແລ້ວພີ່ນ້ອງເອີຍ ທາເປັນສີດຳ. ນີ້ແມ່ນບໍ່ໄດ້ເຮັດເພດານເດີຂ້າງນີ້ເນາະ ເພາະວ່າຊ່າງເພິ່ນຊິເກັບລາຍລະອຽດທາງເທິງພີ່ນ້ອງ ເຮັດເປັນເຫຼັກໂຊເລີຍ. ຮຽບຮ້ອຍ ພົດນ້ຳ ໂອ້ຍ. ເພິ່ນຊິກໍ່ຫັ້ນບໍ່ບັດນີ້? ກໍ່ຫ້ອງນ້ຳ ກໍ່ຫ້ອງນ້ຳ ເພາະວ່າມັນໃກ້ກັບຝາໄມ້ເຊື້ອລາເນາະພີ່ນ້ອງເນາະ ຊ່າງເພິ່ນກໍໄດ້ກໍ່ຫັ້ນນະ. ເອົານ້ຳມານີ້ມາ ຮະ ນ້ຳຫົດ. ພັກ 2 ມື້ກໍພໍດີ 20,000 ເນາະ ຊ່າງລອຍວ່າ ຍັງແຕ່ຊື່ພີ່ນ້ອງເອີຍ ມື້ລະໝື່ນ. ປ້າ ໂພດໂພແທ້ຊ່າງນີ້ ໄປແຮງມື້ດຽວ ມື້ດຽວ. ເມືອຮອດເຮືອນ ຍັດເຂົ້າຖົງເມຍເນາະ ແລ້ວວັບພີ່ນ້ອງເອີຍ ແລະເປັນຄົນຮັກເມຍກໍຊີ້ແຫຼະ ສັ່ງເມົານີ້ແຫຼະ ບໍ່ມີເມຍຄືຊິເງິນຍັງຢູ່. ບໍ່ວ່າໄດ້ອອກໄປບໍ່ວິດຮອດເຮືອນຕູ້ຄຳໃຫ້ເບິດແຫຼະ. ເອົາ ຂຶ້ນມາເທິງແລ້ວບາດນີ້. ກໍ່ຮອດໃສນີ້ຫາຊ່າງລອຍ? ສູງໄດ໋. ສູງບໍ່? ແມ່ນ. ຈັກວ່າເຊິ່ງອັນນີ້ເລີຍບໍ່? ແມ່ນ ເຊິ່ງເລີຍ ແລ້ວກໍອັດເພດານ. ໂອ້ ເພິ່ນບໍ່ກໍ່ສູງ ຫຼັກການຂອງຊ່າງ ເພາະວ່າຄັນບໍ່ກໍ່ເນາະພີ່ນ້ອງ ນ້ຳມັນຊິກະເດັນໃສ່ຝາເຊື້ອລານີ້ແຫຼະ ເພາະວ່າມັນຊິຕໍ່ລະຫວ່າງ ມັນຈະມີໄມ້ ໄມ້ກັບປູນເນາະ. ແມ່ນ ໄມ້ກັບນ້ຳເຮົາບັດ ໂດຍ ເອົານ້ຳມາ ບໍ່ກໍ່ຂຶ້ນ. ແມ່ນ. ເສົາເຮົາມັນເປັນເສົາໄມ້ເດ້. ໂອ້ ເພິ່ນທາແລ້ວງາມເນາະ ນີ້ ທາແລ້ວກໍແບບສີງາມເລີຍພີ່ນ້ອງເອີຍ. ພໍຢູ່ບໍ່ອ້າຍ ສີເຮົາ? ນີ້ເບິດແລ້ວເດີ. ຄັນເບິດແລ້ວກໍບອກເຮົານະ ຂຽນເປັນລາຍການແຫຼະ ສີອັນສັ່ງມາ. ໂດຍ ງາມ ງາມ ງາມ. ແບບເປັນໂຊ ພີ່ນ້ອງເພິ່ນເອີ້ນວ່າເນາະ ລະບຽງ ໃສ່ເປັນລະບຽງ. ສາມເດ້ເນາະ. ເພາະວ່າທາງເທິງນີ້ຊ່າງເພິ່ນກໍເກັບລາຍລະອຽດເພີ່ມເນາະ. ແຕ່ວ່າຄັນຕ້ອງການໃຊ້ ເອົານຳລາວເບິ່ງ ເອົາໄມ້ຄ້ອນໄປໃສ່ລະເບິ່ງ. ບໍ່ ຊິເອົານຳເຈົ້າແລ້ວດຽວນີ້ກຽງ. ເອົາ ຖ້າແປັບໜຶ່ງຂ້ອຍອັນ ນີ້ແມ່ນດ້ານໃນພີ່ນ້ອງເອີຍ. ໂດຍ ຫຼາຍທ່ານກໍຖາມບ່າວພາມີມາເນາະພີ່ນ້ອງເນາະ ວ່າຂ້າງໃນນີ້ທາງແມ່ບິ້ງເພິ່ນຊິໃຫ້ເຮັດເຫຼັກແບບຊີ້ບໍ່ ເພິ່ນວ່າເນາະ ຊ່າງລາວ. ໂຕນີ້ນະ ຈະເອົາໄມ້ເຊື້ອລາປິດຄືກັນ. ປິດຄືກັນເລີຍ. ບໍ່ໃຫ້ເຫັນເຫຼັກ. ໂອ້ ໃສ່ເຊື້ອລາແບບນີ້. ໂດຍ. ເພາະວ່າໂຕນີ້ເຮົາໃສ່ແລ້ວເດ້ ກັນຫ້ອງຫັ້ນນະ. ໂດຍ. ເພິ່ນເວົ້າກັນວ່າ ເພາະວ່າມັນຈັ່ງງາມ ເພິ່ນວ່າມັນຈັ່ງບໍ່ຕັດກັນ. ໂດຍ ໂດຍ. ໃສ່ຍິບຊ້ຳມັນເປັນສີຂາວແລ້ວບໍ່ໄດ້. ຂາວກັບສັກທອງເນາະ. ແມ່ນ ແລ້ວກໍຕ້ອງໃສ່ເຊື້ອລາເລີຍ. ຕົວນີ້ເຮັດເພດານ ຕົວນີ້ເພດານສີຂາວເລີຍ ຕົວນີ້ຈະໃສ່ຢິບຊຳເລີຍ. ໂດຍ. ຢິບຊຳເບິດ. ກັນຫ້ອງນອນ. ແມ່ນ ກັນຫ້ອງນອນ. ແຕ່ວ່ານີ້ກໍໃຫ້ເປັນແບບສີໄມ້ດຽວເລີຍເນາະ. ແມ່ນ. ໂດຍ ເພາະວ່າສັ່ງມາເພີ່ມອີກເກົ້າຕັບ ພີ່ນ້ອງເອີຍ. ເພາະວ່າທາງນອກກໍໃຫ້ເຫັນເປັນລາຍໄມ້ແບບຊີ້ ທາງໃນຄືກັນເນາະ. ແມ່ນ. ໂດຍ ຊິບໍ່ໄດ້ເຫັນເຫຼັກ ພີ່ນ້ອງເອີຍ. ບັດນີ້ຫ້ອງນອນກໍເປັນຫ້ອງນອນກວ້າງໄດ໋ເນາະ ໃນນີ້ແມ່ນຫ້ອງນອນ ຫ້ອງໂຖງໃຫຍ່ ພີ່ນ້ອງເອີຍ ຫ້ອງໃຫຍ່ເລີຍ. ໄດ້ຕຽງໃຫຍ່ໜຶ່ງ ແລ້ວກະຕູ້ເສື້ອຜ້າເນາະ. ນີ້ກໍແມ່ນອີກຫ້ອງນອນໜຶ່ງ. ແຕ່ວ່າປະຕູທາງເຂົ້ານີ້ໃກ້ກັນ ພີ່ນ້ອງເອີຍ ໜ້າຕ່າງໃຫຍ່. ອອກມານອກນີ້ກໍຊິມີຫ້ອງໂຖງໃຫຍ່ເນາະ ຊ່າງລາວ ຫ້ອງໂຖງໃຫຍ່ເລີຍ. ທາງນີ້ຍັງບໍ່ຕິງ ທາງນັ້ນແຫຼະ. ຍັງແຕ່ເບື້ອງດຽວ. ໂດຍ ທາລຽບຮ້ອຍແມ່ນບໍ່? ທາສີດຳແລ້ວ. ເສົານີ້ຍັງຊິທາຕຳຫຼັງ. ໂດຍ ເສົານີ້ທາສີໄມ້ເນາະ. ແມ່ນ. ເສົາໂຊເປັນສີໄມ້ ພີ່ນ້ອງເອີຍ. ຫຼາຍທ່ານກໍຖາມບັນໄດ ບ່າວພາມີເອີຍ ເພິ່ນວ່າບໍ່ໄດ້ຮອມບໍ່? ກໍກວ້າງເດີ ພີ່ນ້ອງເດີ ກວ້າງໄດ໋ບັນໄດນີ້. ແຕ່ປົກກະຕິຄົນເຮົາທົ່ວໄປນີ້ຂຶ້ນບັນໄດກະນ້ອຍໜັກເລີຍຊິຂຶ້ນພ້ອມກັນສອງຄົນເນາະ. ໂດຍ ກວ້າງຢູ່ພີ່ນ້ອງເອີຍ ແມັດປາຍໆພຸ້ນແຫຼະ. ລາວຈັບນີ້ຫັ້ນຈະເປັນເຫຼັກເບິດເລີຍເນາະ ລົງຮອດລຸ່ມພຸ້ນພີ່ນ້ອງເອີຍ. ເພາະວ່າເປັນເຮືອນໄມ້. ນີ້ແມ່ນທາງເຂົ້າ ໜ້າຕ່າງໃຫຍ່ ປະຕູບານໃຫຍ່ພີ່ນ້ອງເອີຍ. ນີ້ແມ່ເພິ່ນກໍຊິອັດເລີຍພີ່ນ້ອງເອີຍ ເອົາຝາເຊີລານີ້ແຫຼະອັດເນາະ ເຮົາກໍຊິບໍ່ໄດ້ເຫັນເຫຼັກພີ່ນ້ອງເອີຍ. ຕັດແລ້ວກໍຖິ້ມ ຕັດແລ້ວກໍຖິ້ມ. ຊັ້ນນະຊື້ໃໝ່. ຊ່າງລອຍເພິ່ນເລີ່ມກໍ່ແລ້ວບັດນີ້. ມາຕັດກັນຕໍ່ ບໍ່ພໍຊິເພີ່ມ ມືຂອງແທ້ບໍ່? ມືຂອງແທ້ວ່າ ມືແຕ່ງເນາະ ຊ່າງກໍຍັງຊ່າງແຕ່ງ. ມັນສູງຕ່ຳນັ້ນເລີຍ. ທາງຂ້າງຊ່າງລາວນີ້ເພິ່ນກໍຊິກໍ່ໄດ໋ພີ່ນ້ອງ ເພິ່ນຊິເຮັດແຕ່ງເປັນເສົາເນາະ. ແມ່ນ ນີ້ຊິຕັດອອກ. ອໍ ເພາະວ່າຢ້ານມັນຖືກນ້ຳບໍ່ຊ່າງລາວ? ແມ່ນ ຕັດອອກ ຕອກຕະປູ. ໂດຍ ຫຼາຍຄົນວຽກກໍເຮົາກໍໄວພີ່ນ້ອງເອີຍ. ບລັອກເຮົານີ້ພໍຢູ່ບໍ່? ພໍ ພໍ. ໄກນີ້ ຕຽງນີ້ແຫຼະເນາະ ນີ້ ຕຽງນີ້ແຫຼະ ຕຽງນີ້. ເມຍມາ ເມຍມາ ວັນທອງກັບເມຍມາຫາວ່າ ເອົາເມຍມາກໍມາແຫຼະ ເຮັດຈັ່ງໃດເນາະ. ວັນທອງ ເມຍມາຄືຢາກຕື່ນວະຊ່ວງນີ້ວະ ແປກໆເດ້. ວັນທອງເປັນຈັກຜິດ ແມ່ນຈອກເມຍ. ເຫັນເມຍມາແລ້ວຢາກຕື່ນເດ້ວັນທອງນີ້. ຈັບແດ່ວັນທອງເອີຍ ຂ້ອຍຊິລົງກ່ອນ. ໃສ່ມືບໍ່ໄດ້. ຄັນບໍ່ຂຶ້ນ ພັດບໍ່ໄດ້ເຫັນໄດ໋ພີ່ນ້ອງເອີຍ ຢູ່ທາງເທິງກໍໄດ້ ຕ້ອງຂຶ້ນໃຫ້ເບິ່ງ. ປານໃດເພິ່ນຊິເຮັດບັນໄດແທ້ນີ້ ຍັງດົນບໍ່? ເຈົ້າຢາກໄດ້ຫຍັງກໍກະຊອກ ຫຍັງ ອີຫຍັງບາດນີ້? ກິນຂາດເລີຍ ກິນຂາດເລີຍ. ຖ້າມີເມຍນີ້ອຸດົມສົມບູນເນາະ ຊິກແພັກຫາຍເລີຍວັນທອງນີ້. ເມຍລ້ຽງດີ. ຮະ? ເມຍລ້ຽງດີ. ຕົບ. ຄືເຫັນແມ່ຕູ້ຄຳເພິ່ນມາບໍ ແວບໆ ພີ່ນ້ອງເອີຍ. ເອົາ ເຮົາກໍມາຖ້າເພິ່ນມາສົ່ງເຄື່ອງພີ່ນ້ອງເອີຍ. ຖ້າບໍ່ທັນຈ່າຍມື້ນີ້ກໍເປັນມື້ອື່ນພຸ້ນແຫຼະເນາະ. ເຂົ້າມາອັບເດດໃຫ້ພໍ່ກັບແມ່ເບິ່ງຄືເກົ່າ. ດິນຊິມາຖົມຂອງຕູ້ຄຳນີ້ກະມິດຊະມ້ອຍແມ່ຕູ້ເອີຍ. ບໍ່ເກົ່າເບິດ ເພິ່ນວ່າໃຫ້ຖ້າ ເພິ່ນວ່າ ຫາກກະຍັງຖ້າເພິ່ນຢູ່ພີ່ນ້ອງເອີຍ. ສະບາຍດີເດີແມ່ເຖົ້າເດີ. ສະບາຍດີ. ໂດຍ. ແມ່ເຖົ້າຢູ່ຊຸກດິນຊາຍຫັ້ນ. ຊຸກດິນຊາຍ ຊຸກເຮັດຫຍັງ? ມັນບໍ່ໄດ້ບໍ່ຊຸກ. ເອົາແຮງໄວ້ຕັດໄມ້ຊິບໍ່ດີບໍ່ແມ່ຕູ້? ຕັດໄມ້. ຕັດໄມ້ ມື້ອື່ນກໍຊິໄປຫາຕັດໄມ້. ໂດຍ ຈະຕັດຢູ່ໃສດຽວນີ້ຫະ? ໂອ້ຍ ໄປຕັດດອກນ້ຳພະນີ້ ເຮືອນອີຕານີ້. ອໍ ໄມ້ເກົ່າເຂົາດູດອັນເດີ. ລູກຫຼານເປີດທີວີໃຫ້ເບິ່ງຢູ່ບໍ່ກາງຄືນນະ? ເປີດຄູ່ມື້. ວັນທອງກັບນ້ອງພູວົງໄດ້ນອນປະຈຳພີ່ນ້ອງເອີຍ ນອນກັບແມ່ຕູ້ຄຳເນາະ. ເອີ ກາງເວັນເຂົາກໍເປີດຢູ່ ກາງຄືນກໍເປີດ. ໂດຍ ເບິ່ງຂ່າວ ເບິ່ງຂ່າວເບິ່ງໜັງເນາະຕູ້ເນາະ. ເບິ່ງຂ່າວເບິ່ງໜັງ. ບໍ່ຢູ່ກະຢ່າ ເອົາແຮງໄວ້ພັນໄມ້ແມ່ຕູ້ເອີຍ. ໂດຍ. ດິນນັ້ນແຕ່ກ່ອນຫັ້ນແມ່ບິ້ງເພິ່ນຢາກຊື້ໃຫ້ຢູ່ ດິນເຂົ້າຖົມ ບັດນີ້ຫັ້ນ ບໍ່ທີ່ວ່າເພິ່ນຈົກໃຫ້ມັນເບິດແມ່ຕູ້ເອີຍ. ໂດຍ. ເພິ່ນເລີຍວ່າໃຫ້ຖ້າກ່ອນ ຄັນໄດ້ແລ້ວຊິໂທບອກ ເພິ່ນວ່າ. ໂດຍ. ແມ່ບິ້ງຫັ້ນຊິປັບໜ້າດິນໃຫ້ເຈົ້າແມ່ຕູ້ເອີຍ ທາງໜ້ານີ້ແຫຼະ. ເພາະວ່າຄັນຝົນຕົກນີ້ ຂອງແມ່ບິ້ງສູງແລ້ວແມ່ຕູ້ຕ່ຳແລ້ວ ມັນຊິເຂົ້າມາພີ້ເດ້ບັດນີ້ຫະ. ເຂົ້າເລີຍ. ໂດຍ. ຄັນວ່າສະເໝີກັນແລ້ວມັນຊິໄປພຸ້ນນ້ຳຫັ້ນ. ແມ່ນ. ໂດຍ. ມັນຊິໄດ້ມາພີ້ ປີແລ້ວນີ້ກໍເຍອະ. ສະບາຍດີເດີນ້ອງວົງ. ສະບາຍດີ. ໂດຍ ມາແຕ່ເຕົາຖ່ານ. ໂດຍ. ໂອ້ ເອົາ ພີ່ນ້ອງເອີຍເນາະ ຈັ່ງໃດກະຂອບບຸນຂອບຄຸນພໍ່ກັບແມ່ຫຼາຍໆເດີ ພໍ່ແມ່ເອີຍ ທີ່ໃຫ້ລູກເບິ່ງວຽກງານໃຫ້. ມື້ນີ້ຊ່າງເຫຼົາເພິ່ນໄດ້ທາສີແລ້ວເນາະ ສັ່ງເຫຼັກສັ່ງເຄື່ອງມາເພີ່ມ. ຂອບບຸນຂອບຄຸນພໍ່ກັບແມ່ຫຼາຍໆເດີເນາະ. ຈັ່ງໃດກໍໃຫ້ພໍ່ກັບແມ່ຢູ່ດີມີແຮງ ໂຊກໝານລ່ຳລວຍ ເຮັດທຸລະກິດການງານກໍໃຫ້ລາບລື່ນເດີ ແມ່ບິ້ງພໍ່ເພັດເນາະ ໃຫ້ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານເນາະ. ໂດຍ ໄປ ຈັ່ງໃດຄລິບນີ້ພີ່ນ້ອງເອີຍ ຖ້າເພິ່ນມາສົ່ງເຄື່ອງກ່ອນ ຄັນບໍ່ທັນມື້ນີ້ກໍເປັນມື້ອື່ນພຸ້ນແຫຼະເນາະ. ໂດຍ ຈັ່ງໃດຄລິບນີ້ກ່າວຄຳວ່າສະບາຍດີພີ່ນ້ອງ.